হরিণ বিরোধীরে কই মারিচ সুর এহু বুদ্ধি তোতে কে দেলা গুপতে নিশ্চয় জাণ সে শত্রু তো রহে রাজন নিশ্চয় জাণ সে শত্রু তো রাম সঙ্গে বিবাদন কর সেহু জিণি পারে তিনি পুর শিবধনু ভগ্ন কালে মিথিলারু মামু ভণজা জনক মহর্ষি হ্যাঁ ভণজা ধনু যাত্রা করিছিলা আচ্ছা লক্ষে রায় বরণ করিছিলা আচ্ছা সেটুকু তু বি আসিছিলু না ভণজা ସେହି ରାମଚନ୍ଦ୍ରଙ୍କୁ ଦେଖି ମୁଁ ଶିବ ସ୍ୱର୍ଗରେ ରହି ପଲାଇ ଗଲୁ ମାମୁ ମୁଁ ଶିବ ଧନୁ ଭଗ୍ନ କରିବାକୁ ଆସି ନଥିଲି ଭଣଜା କଣ ପାଇଁ ଆସିଥିଲୁ ମୁଁ ମାମୁ ଶିବ ଧନୁ କେଡ଼େ ଶକ୍ତିଶାଳୀ ଦୁଇ ନୟନ ଦେଖିବାକୁ ଆସିଥିଲି ଆଚ୍ଛା ଶିବ ଧନୁ ଭଗ୍ନ କାଲେ ମିଥିଲାରୁ ଡରି ପଲାଇଲୁ ପରା ଭୀର ହେ ରାଜନ ଡରି ପଲାଇଲୁ ପରା ସେଉ ଶ୍ରୀରାମ ଧନୁ ଧଇଲା ପରଶୁରାମ ଧନୁକୁ ଭାଙ୍ଗିଲା ତାଡ଼କା ସୁଭାଉ ମାରିଣ ହାବଡ଼ା ସୋରେ ମୋତେ ବେଉଡ଼ାଇଲା ହେ ରାଜନ ସୋରେ ମୋତେ ମୁଁ ଯାଇ ବଡ଼ ବାନରେ ପଡ଼ିଲି କେତେ ଦିନରେ ଚେତନା ପାଇଲି ନରଭେଷ ଧରି କରି ଜ୍ୟୋତି ରୂପ ହରିଣ ମୁହିଁ ବଞ୍ଚି ରହିଲି ହେ ରାଜନ ହରିଣ ମୁହିଁ ବଞ୍ଚି ରହିଲି ମାମୁ ଭଣଜା ମୁଇଁ ସାହୁ ରାମଚନ୍ଦ୍ର ପାଖକୁ କଦାପି ନା ଭଣଜା ତତେ ମୁଁ ଯୁଦ୍ଧ କରି ଯିବାକୁ କହୁନି ଭଣଜା ତତେ କଣ କରି ତୁ ମାୟାବୀ କୁଶଳୀ ମାୟା ବିଦ୍ୟାରେ ନିପୁଣ ତେଣୁ ତତେ କଣ କରିବାକୁ ହେବ କହୁଛି ମୁଁ ନ ଯିବି ତାହାର ପାଶକୁ ତୁମ୍ଭେ ଫେରି ଯାଅ ମନ୍ଦିରକୁ ବୋଲେ ସଦା ଶିବ ମନେ ତୁ ନ ଧର କାଲ କୁଟ ବିଷ ଭଖିବାକୁ ହେ ରାଜନ କାଲ କୁଟ ବିଷ ଭଖିବାକୁ ମାମୁ ହଁ ଭଣଜା ସେହି ରାମଚନ୍ଦ୍ର ପାଖକୁ ଯା ନା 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 ତତେ ଯୁଦ୍ଧ କରି ଯିବାକୁ କହୁନି ଭଣଜା ସେହି ରାମଚନ୍ଦ୍ର ତତେ କଣ କରିବାକୁ ହେବ କହୁନି ସ୍ୱୟଂ ବିଷ୍ଣୁ ମାମୁ ତୁ ସେତୁକୁ ଗଲେ ତୋର ପ୍ରାଣ ଯିବା ସଙ୍ଗେ ସଙ୍ଗେ ତୋର ବଂଶ ମଧ୍ୟ ନାଶ ହୋଇଯିବ କଦାପି ଯା ନା ମାମୁ ମାରିଚକୁ ଚାହିଁ ନ ଯେ କହଇ ରାବଣ ରିଚ ଜୀବ ମୋହର ସଙ୍ଗେଣ ହେମ ମୃଗ ହୋଇ ରାମ ସାମୁରେ ତୁ ଦିବୁ हेम मृग होई राम सामुरे तू जीवु
दू आरे जाई जतने धरिबू तोते देखी रघुनाथ धनुषर धरी सीता स्नेह रखी तोते गोड़ाइब मारी माया मृग होई तुप शिवु घोर बना दूरे थाई डाक देबू रख हे लखना भेष होई न जे बड़िया जीवी शिक्षा दिया तेण सीता धरी मु आनिबी दर भण जात पटुरे मोहर बोले सदा शिव मते उपकार कर सुण रे भण जामर मारीच मामू शुणिलु तो तोर बेनी करने कौन तते करबा को हबो कदापि नहीं कोदा देबे जाओ भण जा ना ना मु जीवी नहीं विश्वास करी आसी मुहि तोर पासे ना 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 कदापि मु जीवी नहीं मारीच वचन शुणे कहईरा बण मोहर वचन दुख रुछु कारण रे तार काशिष्य रे केते मते देउ देशरे मोर वीर सुरपण निंदा करुअछु तुकार वचन मते बाछिण कहूछु रे तार काशिष्य रे केते मते देउ देशरे मुंड तोर पकई बिहाणी एते बोली खराब देखी बिंस पानी रक्षा नहीं तोरा रे एही खणी काटी दितो सिर रे सदाशिव कही है मारीच असुर कनक मृग होइना जाओ तत पर शीघ्र तू ही जीवु रे मोड़िया दुआरे तुझ रीबु रे शिष्य मारीच मानव को वंदना करे कवि पण देखाई मो दर्प को करुअछु निंदा आसी धिली सदर भणजा भावी पाइबा को किसी उपकार किंतु उपकार बदल रे तुकार वचन कही करुअछु निंदा जेउ श्री राम तोर माता को दंडकार रण्य रे ताल करी हत्या कला जो श्रीराम निज राज्य होई विताड़ित
গৈরিক বসন ধারণ করি গলারে রুদ্রাক্ষ মাল ধারণ করি ভিকারিঙ্ক পরি বুলু অছি এ অরণ্য সে অরণ্য সেই শ্রীরামর বীরত্ব মো আগরে প্রকাশ করছু মূর্খ দেখ এই তীক্ষ্ণ তরবারি মো বল যেবে ন মানিবু তুমি এই গাড়ি পকাই বিহারি কোন করিবি ন গলে প্রাণ গলা গলে প্রাণ গলা যদি ସେହି ଶ୍ରୀରାମଚନ୍ଦ୍ର ପାଖକୁ ଗଲି ସ୍ୱର୍ଗରେ